ກ່ອນດູຄລິບ ຢ່າລືມກົດ Subscribe ກົດກະດິ່ງ ເພື່ອແຈ້ງເຕືອນຄລິບໃໝ່ໆເດີ້. ສະບາຍດີທ່ານຜູ້ຊົມເນາະ, ຍິນດີຕ້ອນຮັບສູ່ຊ່ອງຈັນເນາະ. ມື້ນີ້ເຮົາຈະມາຫາໜໍ່ໄມ້ເນາະ, ມື້ນີ້ຈະຢູ່ໃນຊຸດເຄື່ອງແບບສາວອິນເທັກຟາມເນາະ, ສາວອິນເທັກຟາມຈະໄປຫາໜໍ່ໄມ້. ໄປ ໄປຮັບຊົມຮັບຟັງກັນເລີຍເນາະ. ນີ້ໜໍ່ໄມ້ ໜໍ່ບັກໃຫຍ່ໜຶ່ງ. ຄຸນເຫັນອະໄລຄັບ? ນີ້ຄືໜໍ່ໄມ້ຄັບ ນີ້ຄືໜໍ່ໄມ້. ອຸ້ຍ ຖ່າຍເອົາດາກທີ່ໄຫນ. ນີ້ຄືໜໍ່ໄມ້ຄ່ະ. ວ້າວ ໜໍ່ໄມ້. ໂອ້ ສົມໜ້າຜູ້ເອົາໜໍ່ໄມ້ອອກ. ແມ່ເຈົ້າ. ຂຸດໜໍ່ໄມ້ເປັນລູກໃພ້ເຈົ້າໄດ້ບໍ່? ອັນນີ້ ແໜງ ແໜງໃຫຍ່ໆ ສ່ຳແຂນເດັກນ້ອຍ. ໂອ້ ສາວອິນເທັກຟາມ ຂຸດໜໍ່ໄມ້ ໄມ້ຂາວໂຈະໆ. ເຮົາໄມ່ໄດ້ລ້ຽງໝູເປັນຢ່າງດຽວເນາະ, ເຮົາບໍ່ໄດ້ລ້ຽງໝູເປັນຢ່າງດຽວເດີ້, ຂຸດໜໍ່ໄມ້ເຮົາກໍເປັນ. ງານຖະໜັດ ໂຈະໂຈະ. ເຮັດເກັ່ງທຸກຢ່າງກໍເປັນ ງານຢ່າງໝູບໍ່. ຂະນະນີ້ສາວວັນກຳລັງຂຸດໜໍ່ໄມ້ຢູ່. ເອົາສຽງເພງປະກອບໃສ່ໃຫ້ເພິ່ນແດ່. ວ່າຫາເຂົາແຮງຊິໃຫ້ສະແດງຈັ່ງໃດ ທີ່ອ້າຍຊວນໄປຫາໜໍ່ໄມ້ກໍພໍໄດ້ໃກ້ໄດ້ແຍງ ຫາກເຈົ້າບໍ່ມີໃຜທໍ້ ໜ້າບໍ່ຫຼໍ່ແຕ່ຮັກຫຼາຍ ຄັນເຈົ້າບໍ່ມີທາງໄປ ໄປຫາໜໍ່ໄມ້ນຳອ້າຍແດ່ ເດີຄຳແພງ. ຊວນເຈົ້າໄປລົງທົ່ງລົງຈາ ເວລາໄປລ້ານນາຄຳແພງ ຢ່າລືມມືກັນຕາສຽມນ້ອຍ ໄວ້ກຸມໄວ້ແທງ ບ້ານນອນແນກມັນອາດຊິເກີດຢູ່. อะไรเนี่ย คุณขุดหน่อไม้เป็นหรือเปล่า? ຜົນງານ ເຂົາກະສັບ ທ່ານຜູ້ຊົມ ຜົນງານຂອງເຮົາ ປ່ຽນຄົນຂຸດບໍ່ວະ? ເຂົາກະສັບແລ້ວມັນເປັນໄງ? ສັບເລີຍໄດ໋ນີ້. ສັບປົກລົງໂລດ. ຂຸດບໍ່ໄດ້ ສັບເລີຍນະ ເປັນເປົ່າໂຄງເປົ່າໂຄດ ເອົາເບິດ. ມີກະຕູດມາ ວັນທີ 31 ນີ້ເດ້ ໂຕກີ້ນີ້ຫັ້ນເນາະ 31 ລ້າງຄອກເດ້ລູກ. ນັ້ນແຫຼະ ເຈົ້າເລີຍວ່າ ວັນທີ 31 ລ້າງຄອກ ບໍ່ໄດ້ມາໄດ້ວ່າ. ປ່ຽນກັບເຂົາເຈົ້າຕິລະ ປ່ຽນກັບຄຸມເຈ້ຍຕິລະ. ພັງໝົດ ຜົນງານ. ດູຜົນງານຂອງເຂົາ ດູ vs ຜົນງານຂອງຄົນອື່ນ. ມາຮອດນີ້ ຄລິບຂອງພວກເຮົາກໍສິ້ນສຸດລົງພຽງເທົ່ານີ້. ຂອບໃຈທຸກຄົນທີ່ຮັບຟັງ ເຮີ້ຍ ຮັບເບິ່ງ ແຮ່ ຖືກແລ້ວ ຈົນຈົບເນາະ. ຂອບໃຈຫຼາຍໆທີ່ເຂົ້າເບິ່ງ. ມື້ໜ້າຈະເຮັດຄລິບໃໝ່ລົງ ຖ້າມີຜູ້ຕິດຕາມເພີ່ມຂຶ້ນເນາະ. ຈັ່ງໃດກໍຝາກກົດໄລກົດແຊ ສາວອິນເທັກຟາມແດ່ເດີ. ໜໍ່ໄມ້ ໄປຫາໜໍ່ໄມ້ເນາະ. ເວລາເລີກວຽກຈະຫາໜໍ່ໄມ້ ໜໍ່ໄມ້ທີ່ຂຸດເອງ ມັນຈະເປັນສະພາບແບບນີ້. ບາຍບາຍ.